ଗୌରବ ଡାକୁଛେ ନା, ତମେ ତ ଖାଲି। ଭାଜି ଶାଗ ମିର୍ଚା ଗୋଟେ, ଏକ ମାରିଦେଲେ ମେହେଜି ଗୋଟେ। ଶୁନବ? ଠିକ ଅଛି। ଆମର ଗୌରବ ଜାନି, ହଁ, ସମ୍ମାନ ସହିତ 10 ଟଙ୍କା ପ୍ରଦାନ କରିଛନ୍। ହଏ କହ। ଆର୍ ଦାଦାର କଥାଟେ ବୁଝେଇକରି କହମା। ଭାଜି ଶାଗ ତ? ଭାଜି ଶାଗ ମିର୍ଚା ଗୁଟେ, ଆରୁ ଏକ ମାରି କରି ମେହେଜି ଗୁଟେ। ହେନ୍ତା କଥା କହବେ ବେଲେ ତମକୁ ପିଟିବେ ଗାଁ ଲୋକ, ନାଇଁ ଜାନବାର। ବଇଲେ ଇଟା ଗଲତ କଥା ନୁହେଁ ସେ, ଶାସ୍ତ୍ରରେ ଯାହା ଲେଖା ହେଇଛି ତାହା ବୁଝ। ଖାଲି ଉପର ଉପର ଛୁଲକାକେ ତମେ ଦେଖବାର ଭଲଟା ନାଇଁ ସେ, ଭିତରର ମାଲକେ ଦେଖିଲେ ତ ହେବା। ହଁ। ତ ଭାଜି ଶାଗ ମିର୍ଚା ଗୁଟେ, ଏକ ମାରି ଦେଲେ ମେହେଜି ଗୁଟେ। କିଏ ନେ ଏକ ମାରି କରି ମେହେଜି ଆନିଥିଲା? କିଏ ଆନିଥିଲା? ଆରେ ଇ ଶୁଣ ଶୁଣ ରେ ମୋର୍ ଗେଲାଇ କୁନି ନନି ହୋ। ଆରେ ଇଟା ଦ୍ୱାପର ଯୁଗର ସମାଚାର। ଇ ଗେଲାଇ କୁନି ହୋ ନଣନ୍ଦେ ମୋର। କହ, କହ। ଇଟା ରାଧା ଜନ୍ମର ମା ସମାଚାର। ହି ଶୁନ ଶୁନ ରେ ମୋର୍ ଗେଲାଇ କୁନି। ଶୁନ ଶୁନ ରେ ମୋର୍ ଗେଲାଇ କୁନି, ସତ୍ୟ ଯୁଗର ସମାଚାର। ହି ଗେଲାଇ କୁନି ହୋ ନଣନ୍ଦେ ମୋର, ଇଟା ଦ୍ୱାପର ଯୁଗର ମା ଜନମ ମୋର। ଗେଲାଇ କୁନି ହୋ ନଣନ୍ଦେ ମୋର, ଇଟା ରାଧା ଜନ୍ମର ମା ସମାଚାର। ଆଗୋ ଦ୍ୱାପର ଯୁଗରେ ରାଧା ଅବତାରେ ପଦ୍ମ ଫୁଲେ ଜନ୍ମ ମୋର, ପଦ୍ମ ଫୁଲେ ଜନ୍ମ ମୋର, ହେ ମନନି ହୋ, ପଦ୍ମ ଫୁଲେ ଜନ୍ମ ମୋର। ଇଟା ହଉଛେ ଆଜ୍ଞା ଯେନ୍ଟା ପ୍ରଶ୍ନ କଲେ, ଇଟା ହଉଛେ ଦ୍ୱାପର ଯୁଗର କଥା। ଦ୍ୱାପର ଯୁଗରେ ମୁଇଁ ଯେତେବେଲେ ରାଧା ଅବତାରେ ଜନ୍ମ ହେଲି। ଆଚ୍ଛା, ଆଚ୍ଛା। ଭଗବାନ ଶ୍ରୀକୃଷ୍ଣ ତ ରାମାୟଣ ଲେଖି, ହଁ, ଏ ମହାଭାରତରେ, ହଏ ଗୋ, ଅନେକ ଯୁଦ୍ଧ କରିଥିଲେ। ହଁ, ହଁ। ତ ମହାଭାରତରେ ଭଗବାନ ଶ୍ରୀକୃଷ୍ଣ ଥିଲେ ପଞ୍ଚ ପାଣ୍ଡବ ସଖା। ହଁ, ହଁ। ତ ଦିନେ କାଣା ହେଲା ବାବୁ ଜାନିଛ? କାଣା ହେଲା? ତ ଦ୍ରୁପଦ ରାଜ୍ୟ। ହଁ। ଦ୍ରୁପଦ ରାଜ୍ୟର ରାଜା ହଉଛନ୍ ଦ୍ରୁପଦ ରାଜା। ହଏ ଗୋ। ତ ତାଙ୍କର ଝିଅ ହଉଛନ୍ ଦ୍ରୌପଦୀ। ହଁ, ହଁ। ଆଉ ତାଙ୍କର ଅନ୍ୟ ନାମ ହଉଛେ ଯାଜ୍ଞସେନୀ। ହଏ ଗୋ। ଦ୍ରୌପଦୀ ଯେତେବେଲେ ଜନ୍ମ ହେଲେ, ହେନ୍ତା ଛୁଆ ପିଲା ହେଇକରି ଗର୍ଭରୁ ଜନ୍ମ ନାଇଁ ହେଇ। କେନ୍ତା ସେ ହେଲେ? ସେମାନେ ଅଗ୍ନିରୁ ଜନ୍ମ ହେଲେ। ହଁ, ହଁ। ଯଜ୍ଞରୁ ଜନ୍ମ ହେଇଥିଲେ, ତାଙ୍କର ନାମ ସେଥିର୍ ଲାଗି ଯାଜ୍ଞସେନୀ ଥିଲେ। ଯାଜ୍ଞସେନୀ। ତ ଯେତେବେଲେ ଯାଜ୍ଞସେନୀ ନବଯୁବା ହେଇକରି ଜନ୍ମ ହେଇଥିଲେ, ହଁ, ହଁ। ଦ୍ରୁପଦ ରାଜା ଗୁଟେ ଲାଖ ନିର୍ମାଣ କରିଥିଲେ। ହଁ। କାଣା କରିଥିଲେ? ଏ ପଚରୁ। ଏ ମାନେ ସୋରେ ଅଛନ୍ ଗୋ। ପଚରାଲା ପରେ ଆର୍ କାଣା ଭୁରଲି ହଉଛେ? ଆରେ ବୋଇଲେ ତୋର ଚୁମ୍ କେ ନେଇ ଯାତି, ମାନେ ବୋଲଛେ ଡୋଲିଆ ନେ ହଉଛେ, ବେରି ତୋରା ତୋରା। ନେଲେ ମୁଇଁ ଏନ୍ତି କାମ ନାଇଁ କରେ, ଯେନ୍ଟା ନିୟମ ନେ ଥିସି ମୁଇଁ। ଆର୍ ତୁଇ ମକା ପାବଲୁଛୁ। ଯଦି ପଚରାବ ବେଲେ ଆରାମ ସେ ଶୁନବ ବେଲେ ତ ବୁଝାମି। ହଏ। ଏ ମା, କହିଦେବାକେ କାଣା ଲାଗୁଛେ ଗୋ? ନେଲେ ମୁଇଁ ଯେ ଆମର ବିଟାବନ୍ଧର ହେଟା ନେଇ ଶୁନବାର ତ ଲାଗେ, ଶୁନବାର ତ କହିଦେବୁ। ଆମର ଏସକେ ବିଟାବନ୍ଧର ସମ୍ମାନ ସହିତ କିଛି ଟଙ୍କା ପ୍ରଦାନ କରିଛନ୍ତି ବୋଲେ ଆନନ୍ଦେ କବାର। ହରି ବୋଲ। ତ ଯେତେବେଲେ ଯାଜ୍ଞସେନୀକେ ଲାଖ ନିର୍ମାଣ କଲେ, ତ କାଣା ହେଇଥିଲା ଜାଣିଛ? କାଣା ହେଲା? ଦ୍ରୁପଦ ରାଜା ଗୁଟେ ନିୟମ ରଖିଥିଲେ। ହଁ। କାଁ ବୋଲି? ହଁ, ଯେ ଚୁପ୍ ପଡ଼ି କରି ଦେଖ। କେନ୍ଟା କି ଲୋକ୍ ନାଇଁ ଶୁନଲେ କେନ୍ଟା କି ଧ୍ୟାନ ଦେବି? ସେ ସିଧା ଗୀତ କହିଦବୁ, ଚାଲ ମୁଁ ଖସଖସା, ଏନ୍ତା କେନ୍ତା କରବୁ? ନନୀଲ। ତ କାଣା ହେଲା? କାଣା ହେଲା ଗୋ? ଦ୍ରୌପଦ ରାଜା ତାଙ୍କର ଝିଅ ଦ୍ରୌପଦୀକେ ଗୁଟେ ନିୟମ ରଖିଥିଲେ। ହଁ। ଯେ ଖମ୍ବ ଉପରେ ଖମ୍ବ, ଏନ୍ତା ସାତ ତାଲ ପର୍ଯ୍ୟନ୍ତ ଗୁଟେ ଖମ୍ବ ନିର୍ମାଣ କରାଗଲା ଗୋ। ତାଲ ତାଲ, ସାତ ତାଲ। ହଁ। ତାଲ ପର୍ଯ୍ୟନ୍ତ। ସେ ଖମ୍ବା ଉପରେ ଗୁଟେ ଚକ୍ର ବୁଲୁଥିବା। ହଁ ଗୋ। ଚକ୍ର ଉପରେ ଗୁଟେ ମାଛ ବୁଲୁଥିବା। ହଁ। ସେ ମାଛର ଏଁଖକେ ଏଁଖ ଯଦି ଯେନ୍ ବୀର ସର୍ ଅଲଝାବା। ସର୍ ଅଲଝେଇ ପାରବା, ହଁ। ବେଲେ ମୋର୍ ଝିଅ ଦ୍ରୌପଦୀକେ ବାହା ହେବା। ବାହା ହେବା। ଲକ୍ଷ ଲକ୍ଷ ରାଜା ଆସିଥିଲେ ଦ୍ରୌପଦୀଙ୍କର ଲାଖ ବିନ୍ଧବା ପାଇଁ। ହଁ, ହଁ। ନିୟମ ରଖା ହେଇଥିଲା ସ୍ୱୟଂବରରେ, ତଲକୁ ଯେ ଦୁଷ୍ଟି, ହଏ ଗୋ। ଉପରକୁ ଯେ ମୁଷ୍ଟି। ମୁଷ୍ଟି। ବୋଇଲେ ତଲରେ ଗୁଟେ ତଲ୍ୟ ଭାଣ୍ଡ, ପାଣିର ତଲ୍ୟ ଭାଣ୍ଡ ବନାଇଥିଲା। ହଁ, ହଁ। ସେ ପାଣିର ଛେରା ପଡୁଥିବା, ଉପରର ଛେରା ତଲକେ ପଡୁଥିବା। ହଏ ଗୋ। ପାଣିର ଛେରାକେ ଦେଖିକରି ଯେନ୍ ବୀର ଯଦି ମାଛର ଏଁଖକେ ଏଁଖ ଯଦି ସର୍ ଅଲଝାବା, ଉପରକେ ଦେଖିକରି ବି ମାରବାରଟା ନୁହେଁ ସେ। ହଏ ଗୋ। ସେ ଛେରାକେ ଦେଖିକରି ମାରବାରଟା। ତଲକେ ଦେଖିକରି ଯଦି ଯେନ୍ ବୀର ଯଦି ମାଛର ଏଁଖକେ ଏଁଖ ଯଦି ସର୍ ଅଲଝାବା, ହଁ, ହଁ। ମୋର୍ ଝିଅ ଦ୍ରୌପଦୀ ତାହାକେ ବାହା ହେବା। ବାହା ହେବା। ହଜାର ହଜାର ଲକ୍ଷ ଲକ୍ଷ ରାଜା ଆସିଥିଲେ ଲାଖ ବିନ୍ଧବା ପାଇଁ। ହଁ। ତ କାହାର ହସ୍ତରେ ବି ସେ ମାଛଟା କିନ୍ଦ୍ରି କିନ୍ଦ୍ରି କରି, କିନ୍ଦ୍ରି କିନ୍ଦ୍ରି କରି ବୁଲୁଥାଏ। ହଁ। କାହାର ହସ୍ତରେ ବି ଲାଖ ନେଇ ବିନ୍ଧି ପାରେ। ଯେ କିଏ କିଏ ମାରି ପାରିଥିତେ? କେନ୍ କେନ୍ ମାରି ପାରିଥିତେ ଗୋ? ତ ପଇସା ବନ୍ଦ କର, ପଇସା ନାଇଁ ଦିଅ, ହେଲା। କିନ୍ତୁ ଆରାମ ସେ ଦେଖ। ତ ସ୍ୱର୍ଗେ ଯେ ଶଚୀପତି ଇନ୍ଦ୍ର, ହଁ, ହଁ। ପାତାଲେ ଯେ ବାସୁକୀ ସର୍ପ, ବାସୁକୀ ସର୍ପ। ମର୍ତ୍ତ୍ୟପୁରେ ପାଣ୍ଡବ ଅର୍ଜୁନ। ହଁ, ହଁ। ଇ ତିନ୍ ଲୋକ ମାରି ପାରିଥିତେ। ଲାଖକେ ବିନ୍ଧି ପାରିଥିତେ। ହଏ ଗୋ। ଯେ ଯେତେବେଲେ ଭଗବାନ ଶ୍ରୀକୃଷ୍ଣ ଅର୍ଜୁନକେ କହେଲେ, ହଁ। ଯା, ମୁଇଁ ଆଜ୍ଞା ଦଉଛେ, ଇ ଲାଖକେ ବିନ୍ଧବୁ। ଆଚ୍ଛା, ଆଚ୍ଛା। ତ ଯେତେବେଲେ ଅର୍ଜୁନ ତଲକେ ଦେଖିକରି ମାଛର ଏଁଖକେ ଏଁଖ ସର୍ ଅଲଝେଇ ଦେଇଛେ। ହଁ। ବୋଇଲେ ଭାଜି ଶାଗ ମିର୍ଚା ଗୁଟେ, ହଁ। ଏଁଖ ମାରିକରି ମେହେଜି ଗୁଟେ। ମାଛର ଏଁଖକେ ଏଁଖ ମାରଲା ବୋଲିକରି ଦ୍ରୌପଦୀକେ ବିହା ହେଲା କି ନାଇଁ? ହଁ, ହଁ। ଏଟା ଖରାପ କଥା ନୁହେଁ, ଏଟା ଶାସ୍ତ୍ର କଥା। ଶାସ୍ତ୍ର କଥା। ତ ଏଁଖକେ ଏଁଖ ଯେତେବେଲେ ମାଛର ସଲ୍ ଅଲଝେଇ ଦେଇଛେ, ହଁ। ଦ୍ରୌପଦୀକେ ଧରଲା ଆରୁ ଅର୍ଜୁନ ତାର ଘରକେ ଆନଲା। ନେଲେ ଗୋ। ତ ଭାଜି ଶାଗ ମିର୍ଚା ଗୁଟେ ବଏଲେ। ହଁ। ଭାଜି ଶାଗ କିଏ ଆରେ ମିର୍ଚା କିଏ ଗୋ? ଭାଜି ଶାଗ କିଏ ଜାଣିଛ? ହଁ। ଲକ୍ଷ ଲକ୍ଷ ରାଜା ଆସିଥିଲେ, ଏନ୍ତା ବସିଥିଲେ। ହଁ। ସମସ୍ତେ ଆମର ପ୍ରୋଗ୍ରାମ ଯେନ୍ତା ଦେଖୁଛନ୍, ହଁ। ଅର୍ଜୁନକୁ ସମସ୍ତେ ଦେଖୁଛନ୍। ଦେଖୁଛନ୍। ଯେ ଲକ୍ଷ ରାଜା ଆସିଥିଲେ, ହଁ। ଅର୍ଜୁନ ଯେତେବେଲେ ଲାଖର ମାଛର ଏଁଖକେ ଏଁଖ ମାରିଦେଲେ, ହଁ, ହଁ। ସବୁ ରାଜାମାନେ ଭାଜି ଶାଗ ବାରି ପୁରା ଝୁରମୁରେଇ ଗଲେ। ବୋଇଲେ ଝୁରମୁରେଇ ଗଲେ। ହଁ। ସେ ଲକ୍ଷେ ରାଜା ଯେନ୍ଟା ଆସିଥିଲେ, ସେଟା ହଉଛନ୍ ଭାଜି ଶାଗ। ହଁ। ଭାଜି ଶାଗ। ଆଉ ମିର୍ଚା ହଉଛନ୍ ଦ୍ରୌପଦ କନ୍ୟା ଦ୍ରୌପଦୀ। ହଁ। ଦ୍ରୌପଦୀକୁ ଏନ୍ତା ଛି ଦେଲେ ଜଲି ଯାଉଥିଲେ ଶତ୍ରୁମାନେ। ହଏ ଗୋ। ତ ସେଟାକେ କହେଲେ ଯେ ଆଜ୍ଞା ଭାଜି ଶାଗ ମିର୍ଚା ଗୁଟେ, ଏଁଖ ମାରିକରି ମେହେଜି ଗୁଟେ, ଆର୍ କଲ କଲ ହଉଛନ୍ ଇହାଦେ ତକ୍। ହଁ। ଆଗୋ ଦ୍ୱାପର ଯୁଗରେ ରାଧା ଅବତାରେ ପଦ୍ମ ଫୁଲେ ଜନ୍ମ ମୋର, ପଦ୍ମ ଫୁଲେ ଜନ୍ମ ମୋର, ହେ ମନନି ହୋ, ପଦ୍ମ ଫୁଲେ ଜନ୍ମ ମୋର। ଆଗୋ ବୃଷଭାନୁ ପିତା ଚଞ୍ଚଲା ମୋ ମାତା, ବୃଷଭାନୁ ପିତା ଚଞ୍ଚଲା ମୋ ମାତା। ହେଲେ ଚନ୍ଦ୍ରସେନା ସ୍ୱାମୀ ମୋର, ଏବେ ନାଇଁ ଶୁଣି ମୋର, ଏଟା ଚାରି ଯୁଗର ମା ଜନନୀ। ନନିଲା। ତ ଆଜ୍ଞା ମାନେ ତ ଦୁଇ ତିନିଟା ପ୍ରଶ୍ନ କଲେନ। ହଁ। ସବୁ ତ ବୁଝେଇ କରି କହିଲେ। ହଏ ଗୋ। ହେଲେ ତମେ ମତେ କାହେଲା ଡାକୁଥିଲ ମାନେ? ଏ ବହୁ। ନୁହେଁ କାହାର, ହାୟ ରେ ମୂଢ଼ ମନ। ଇ ଦୁନିଆ, ହଁ। ଦୁଇ ଦିନିଆ, କେତେ ଦେଖୁ ରେ ସପନ। ଇ ଦୁନିଆ ଦୁଇ ଦିନିଆ, କେତେ ଦେଖୁ ରେ ସପନ। ପାନି ସା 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 ସା, ପାନି ରେ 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 ରେ, ସା ରେ ରେ ଗା ଗା ସା ରେ ରେ ନି ସା ସା, ପାନି ରେ ମା ପା ପା। ଆରେ ମାଟି ଦିନେ ମିଶି ଯିବା। ଲା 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 ମିଛ ମାୟା ଖେଲ ଘର ସରି ଯିବା। କେତେବେଳେ ମୋର ମୋର ଆଉ କେହି ନୁହେଁ କାହାର ରେ ମୋର। ଇ ଦୁନିଆ ଦୁଇ ଦିନିଆ, କେତେ ଦେଖୁରେ ସପନ। ଇ ଦୁନିଆ ଦୁଇ ଦିନିଆ, କେତେ ଦେଖୁରେ ସପନ। ଇ ତୁଇ ଆଇଛୁ ବଇଲେ ଏକେଲା, ତୁଇ ଯିବୁ ରେ ମନ ଏକେଲା। ଗଲା ବେଲେ କେହି ସାଙ୍ଗେ ସତେ ନାଇଁ ଯାଅନ୍, ଆରେ ପାଗଲା। ପଦ ପଦକୁ ସୁଧାରସ, ହଁ, ହଁ। କହନ୍ତି ଜଗନ୍ନାଥ ଦାସ। ଗୀତର ପଦକେ ଯିଏ ଯଦି ବୁଝି ନି ପାରବା ବୋଇଲେ ଗୀତ ଗାଇକରି ଆମର ମୂଲ୍ୟ ନାଇଁ ରହେବାନି। ନାଇଁ ରହେ ଗୋ। ଗୀତ ଶୁଣିକରି ଦର୍ଶକମାନଙ୍କର ମୂଲ୍ୟ ନାଇଁ ରହେ, କି କବିଙ୍କର ମଧ୍ୟ ମୂଲ୍ୟ ନାଇଁ ରହେ। ତ ପଦରେ ହିଁ ସବୁ ରସ ରହିସି ବାବୁ। ତ ପଦରେ କବି କାଏଁ ବୋଲି ଲେଖିଲେ? କାଏଁ ବୋଲି ଲେଖିଲେ? କି ତୁଇ ଆଇଛୁ ବଇଲେ ଏକେଲା, ଏ ତୁଇ ଯିବୁ ରେ ମନ ଏକେଲା। ଆରେ ଗଲା ବେଲେ କେହି ସାଙ୍ଗେ ସତେ ନାଇଁ ଯାଅନ୍, ହାୟ ରେ ପାଗଲା। ଏ ତୁଇ ଆଇଛୁ ବଇଲେ ଏକେଲା, ତୁଇ ଯିବୁ ରେ ମନ ଏକେଲା। ଗଲା ବେଲେ କେହି ସାଙ୍ଗେ ସତେ ନାଇଁ ଯାଅନ୍, ହାୟ ରେ ପାଗଲା। ଦୁନିଆ ଦୁଇ ଦିନିଆ, କେତେ ଦେଖୁ ରେ ସପନ। ଦୁନିଆ ଦୁଇ ଦିନିଆ, କେତେ ଦେଖୁ ରେ ସପନ। ଆମର ଯେନ୍ କି ବୈଷ୍ଣବ ଜାନି, ହଁ, 20 ଗୋଟି ଭାରତ ମୁଦ୍ରା ପ୍ରଦାନ କରିଛନ୍। ତାର ସଙ୍ଗେ ସଙ୍ଗେ ଆମର ବୟୋଜ୍ୟେଷ୍ଠ ଦାଦା, ହଏ ଗୋ, ଦୁଇଥର ଆସିକରି 400 ଗୋଟି ଭାରତ ମୁଦ୍ରା ପ୍ରଦାନ କରିଛନ୍। ହଁ। ସେଇ ମା ମହାଲକ୍ଷ୍ମୀ ସଦା ସର୍ବଦା ତାଙ୍କ ଗୃହରେ ବିରାଜମାନ କରିଥାନ୍ତୁ। ବୋଲ ଆନନ୍ଦେ ସାଗରେ ଏକବାର ହରି ହରି ବୋଲ। ବୋଲ ବୃନ୍ଦାବନ ବିହାରୀ ଲାଲ କି ଜୟ। ଏଇ ନନି। ହେଲେ କାଏଁ କରବ ରେ ବନି, ଏତେ କଥା କହିଲି ବି, ହଁ। କିନ୍ତୁ ଭଗବାନ ନେଇ ଶୁନଲେ ମୋର୍ ଡାକକେ, ମତେ ଆଜି ଭାରି ଦୁଃଖ ଲାଗୁଛେ। ହେ ମା, ତମେ ଭଗବାନକେ ଫୁଲ ପ୍ରସାଦ ନେଇ ଦେଇଥିବ ହୋ। ଏ ମା, ଭଗବାନକେ କାଣା ଫୁଲ ପ୍ରସାଦ ନେଇ ଦେବି ର? ହଏ ଗୋ, ତମେ ଖାଲି ହାତେ ଆସବ ଭଗବାନକେ। ଆରେ ବାବା, ଶୁନ ବେଲେ ହେ ଭଗବାନ ଶୁନବା। ତମେ ଭଗବାନକେ ଚିକେନ ପକୋଡ଼ା, ଚାଉମିନ, ବିରିୟାନୀ, ଅଣ୍ଡା ରୋଲ, ଏଗ ରୋଲ।